ጃሞናት ጄኖ ኖሽም መንጌቶስናት ሹኔት ኢትበቤዮኬኖን ፂሊሮስናት ቀቢሮት ኖ ጃሞ ኢትበቤዮክ ቦረት ፈጻት ኖአምበቲ ፕሮግራሚውን ቤንሻንጉል ጉምዝ ጉር መንግስት ወይሮናት ትራንስፖርቲ ቢሮ ኮን ትራንስፖርቲ ቃል ማዮናት ስምሪቲ ጆን ፊነይሩ ፊኖት ኤቢ ቧሬቶ ፂሊቶን ትራንስፖርቲ ቃል ማዮናት ስምሪቲ ዳይሬክቶሬቲ ዳይሬክተሪዮ አውድ ሳለ መርግንቶን ኖ ሺሩ ተሾ ኢትማት ደቅ ጢንሮኒ ኖ ፕሮግራሚያን ጽሁፈቶ ነረ ኢትበቢዮክ ወትደር ይተሾኖንቶን ወሾረ ኖጼጎ መንጊያት ኖ አቲቱ አቶት ሻአንዮ ይሞሽ ኖ ስቲዶ ይፈቶ ኢተት ወራት ባዶኖሽ ወሻት ኢቶን ቤንሻንጉል ጉምዝ ሚዲሹቶን አይደቃት ውደሮነት ፈጻት ይክል አቶማት ኖበሽዮር ቤንሻንጉል ጉምዝ ጉር መንግስት ወርናት ትራንስፖርቲ ቢሮ ቆን ትራንስፖርቲ ቃል ማዮናት ስምሪቲ ጁኦ ቆን ፊኔይሩ ፊኖት ፊነት ፊኖት ኤቢ ቧሬቶክ ኖበሾኒ እሺኖ ቃብታትሶናት ፊን ባኖት ኤጌግኖ ቲሯታብ ኬዌዮ አንጦሾ። ታማንጊያት ትራንስፖርቲ ፊኖን ኢኪክ መረጆ ኢትሽቲሚሽ ታይት ዘግሶስ ውደረ ኖ ትራንስፖርቲ ዘርፊ ኖ ቢሮ ቆን ፊኔሬ ቲር ኬዮና ኢክሎኒ ጉሮት ብጄኖና ብሚቾት ኮቴት ትራንስፖርቲ ቀሎ ኢሞና ቤትያ ዋና ኖ ፊኖ ቶኒ። ኢትቤዝ ፊን ባኖ ቆን ጅሮትሽ ባት ኮናት ሼንግ ቀንት ፊኖ ፊነረ ሼንጎን ቦሸይቶ ቁዎሾሽ ኢትቤዝ ታትመን ወይሮን ታትመን ቆጻት በቶሽ ኢት ፊኒሩ ፊኖት ኤቢ ቦራ ቢኪ ኮንሻኒ ደራብታሽ ቲዘ። ጃሞ መረጆ ወኒዮ ሼንግ ማን ኢክሎኒ ቁጥጥሪያን ክትትል ያውሸት ቁጥጥሪያ ክትትል ያውሽር ህገወጥ ወታት ዳቴቶት አሾሽ ቃሊ ሼንጎይ ማወቲ ጎንድ ጎንድ ኬዎት ኪንዲሮቲ ትክሎትራ ጀማትና እርምጃ ደቄት እርምጆ ደኤር ካቲ እርምጆ ደቄር ጊትሎ አንዶ ትራንስፖርቲ ቃልማን ሼንጎን አሾሽ ቤትሶሻ ኢ-ቲኬቲንጊ አገልግሎት ጀመረ ካኖና ሀኔሽን ቲኬትዮ ቀጥቶ ዋትሳ ሾ ጀሞ ብዳትራው ሀኬ ባክ ጌውን ወይ ክኬዮ አትሶን ኬሞን ኤጎን ክጫተ ሻሾ አንድ ቀጥቶ ዋት ቲኬቲ አገልግሎት ማን ሽናኔ ዳብ ደቂር ቀሎ ፈኤ ማን ሼንጎ ቆነ ደቅ አንደ ቆሾ ትራፊኪ ፖሊሲዮስሽ ተቆጣጣሪዎስሽ ጀሞ ደኖ ነው ግንዛቤ ነው ኢሜሩ አሾኑ ወይር ሻይራሽ ጀሞኑ ብሻይሮከ ህገወጥ ወጥቶት አገልግሎት ወይ ቃል ሸንግ ማውት አሽከርካሪ ተጎት በሺደን ቢሚሽ ደኖ ነው ኢሜሩ በበይሮከ ኔዲት መኪኖ ኔዲር መናን ኬውን ኪኬዮ ፊኔር ፊኖ ፈኤ መናት ያኒ ወይር ደስ ጀሞሽ አካባቢ ጀሞሽ አሽ ጀሞሽ ትራንስፖርቲ ቀሎ ቦዲሽ በቲ ፊኖ ነው ፊኔሩ የቶኒ። ሀኔ ሽንጾን ዮሶን ኖበቂሉ ኪዮፈ አንድ መናሪ ካወከ ሞቶቢሊ ካጽ ካጾክነቶኒ ቀሊሚ ወይሮን ጂሮት ሞቶቢሎን ቦሽንጽ ገሎክ ቦ ፊና ሚሮቱ አሽዳ ጾኖዋት ቦገልጋላ ሚሮቱ አሞሽ ቦጌዮር ኢኪክ ኪጮንቶ እንደሼቶ ኡምቦሽ ቦቲሩ ኪዮ ቦፌይሩ ጃንጎ ጆሮ ኢኮ ኢክ ትኬቴምት አን ሽኒን ትኬታተን ቤቴታ አናት አን ጂቂ ትኬቴው ወኪን ብጆ ሞኖር ኤደኒ ቲያመቲ ኤቶቡ ቦረ ናኦኖር ሃንኮ ሻት ፂሎ ሻት ነው በክቲክ ኪዮፍ ከርን ወሮን መናንቶ እንደሸቶን ፊነት ፊኖኒ ኤቢቢር ምን ቢቶ ፈለቶ ፈለቶ አንድ ፊነት ፊን መናን። ሀኔ ሽኔት ሶጓ ትኬቲ ዳቶሽ ወይ መኪኖ ዳትር ሹኔት ቦታሞሽ ሻኦሻ ኪች አያብተሽ አሸዋርብ ሽንት ሰዓቶ መኪን ዳት ካዞሽ ፋይተ። ትኬት ዳስቃዞሽ ፈሊቴ ብሹንስ ሰዓቱን ሻአር ብሹንስ ቦት ቦዶኑ ማንገብተሽ መን ዋይ መን ቢሶሸትኒ አንዴኔ ቴትሶጎ ኢ ቲኬቲንጊ አገልግሎቶ ጀማሪ አንድ መኔ ቴቢ ikkinoni ikki makino bukurironi dambo bukurira horqo bicaanira gasho buoshit gittiloni asho biangon kafalar taarifiyon biametogo buoshit shunetsogo tsiker kear kontrato negon shaw falira tsetoni keziloni tiketio koni ota koni saato waasasho bisaton tiketo datsir joro datsir bishaitogo ham betsetwa ዋቶጎኖቷ መኪኖ ብዳትያል ያትሽ ቁጤዮቷ ቡቅጥጾጎን ብትኬትዮን ብሹንስ ቦቱ ብሻይቶጎ ቦሽቴቶኒ ኢቲኬቲንጊ አገልግሎት ያኒ ማን ሼንግ ከሆነ በግጾትና ጋዊንሶ ገይተት ኢኪክ ቦታ አንድማን ቆቀሼ ሶፋይ ለምሳሌ አሶሶን ፋይ ግልገልን ማና ፊነተ ፓዮኖ ካርኖን ቀሼረንድ ማን ጋዊንስ ፋሞ ገይተትኒ ነፋው። ፊንመኖትን ዳትት ሼንግ ግኔዊት ቀሙጾት ውዶት ጅሮት ኦኬ በቄት ሼንግ ግኔዊ ሺጾት ፋኖይቶ ፈሊት ነው ኤጌግ ሼንግ ኪዮቲ ሼንግ ቀሙጾቲ በቄር አንድ ኢት ፊኒር ፊኖትን። በግድ ትራንስፖርት ፊኖኒ አይ ፊን ጌጋ አናንሽን ፊን ጌጋ ቁጤራው አዮቶ አያው ፊን ጌጋ ማን ዋዮና ፊኔ ፊኖን ኢክኖ ጌኔዮ ወይ ሼንግ ለውጤ ዳሴቴ ታሊ ግን ዳሴቴ ለውጢ መኒ አው አውን ሼንግ ፍስር አሞ ገይቴ ማን ዋዮና ኖ ፊንስ ፊኖ እነ ቱስ ኢቲኬቲንግ ዮቷ ቁጥነ ክትኖታ ቆሽቆሽ ፊኖና አሾ ሻይራ አሾ ቢያንስ ታሪፊዮም ብሻይቶቆ ብደትሳንጎን ብሻይቶቆ ሰዓቶን ዋር ቲኬቶ ብደትሳል ታሪፊዮም ብሻይት ማን ቀላለ ቴት ካሊ ምክንያቱም አሾኒ አይ አሾ አንግማውን ጊዝቱ ጦን ሻቀዞች ፈሊተ ማን ታሪፊዮን ቡሽን ሰዓቶን ከፋ ሻወቡ ሞክ ቦዶ ፈሊተ ቶኒ ግትሎኒ አንዶ ቁጥሬው ሽር ካች እርምጆ ደቄውራ ደቄታትና አይ አሽከርካሪዎት ወይ ጆኪሮት ህጌ ኮት ቦፊኔ ቶጎ ኦሸረ ማኖ ፊኔ ቦፊኒር ማኔቶ ጃሞ ካዋት ማን ፊና ፊኒር ታሊ ግን ለውጤ ፋዬ ቶኒ ለውጤ ፋዬር ኪሶች ገያትኒ መናት ያኒ እነቴት ትምህርትዮ ዳኖና ግንዛቤ ሞና አሾት ቢያንስ ሀኔሽን ቦቤት መብቲ ዋይ ዳኖኔ ጎን ሙቂ መናት ሙቂ ቦ ግንዛቤው ኤንቆትረ ሀኔሽን ችግር ቢያል ኬው ጋዞፋዬ አንድሞ በሺሪ ኢሞኑ በሽበሻት በኤረ ገወቴዎሲ አሽከርካሪዎሲ ገወቴ አሽከርካሪዎሲ ወይ ሾፌሪዎሲ ወይ ጆኪሮሲ በሺሪ ኢሞ ሀንጣፊሬ ነዋት ሃንኮ ጊዜ ብደቂ ኖትኬተ ቁጥረ ጓሮኒ ሀንዳ ቦኖ አትሬ እትመናንጎ ኬው መረጆ ሞጀመሬረ ግንዛቤ ኤጎኔ ቶኒ ማና ለውጥ የጎደቦች ፈሌተ ማን ኢንሽፈትር ጋ ኢንሽፈትር ፊንማ ኖ ጠንጊደን ፊኖ ገዩቴ ቶኒ። ኦሪዮሽ አሳጽፌ ኦሪዮሽ ፊነት ትኬቲ ቁጢው ኤሮን ወኔዎት ቦቢያሎር መን ጌኔው ቀስ ጆኪሮት ቆሽ ዌሮን ሞቶቢሎት ቦሽ ቦ ጌሩ ቤኮ ካሞሽ ኪንዲሩ አሾታት ጊዚ ዳቦ ደቆሸት ቦሽሩ ኬውን ጥጎቲሩ ኬውት ይኮቦ ተቆቱ ዝሪ ቆሾኒ አንድ ኢት ዱሪ ዶዞንቶን አመት ቴክኖሎጂውን። ፊነይሩ ፊኖ ሼንግሽ ዴቲ ዳሚዮናት ቆሽቆሽ ኬዎጻ ሼንግ ፊን ፊናት ጥጉ ወቲሩ ኬዎት ሃኖቲ ነተቶ ኬዎት ፋኖ። ዱር ዶስ ትኬቲ አገልግሎት ይመና ጀመሬው ሼንኬዋ ጋዊን ትፈስር ጉሮ ትቤር አካይ መናሪ ጀሞሽ በተሆኑ ቆሽ ፊና መንገይት ማናት ፊማን ጀመሬውር ሀኒሽን ጥቦት አሽከርካሪዎቲ ወሹፌሮታትና አየር ምጆ ደቀረ ማን ሙቅ ይሸትርኔ ማን ግዴቶ ቦት ሰቆን ማን ዴር ፊኖ መንግስት አግዳጆ ቦት ሰቆ ማናት ቢር ምጆ ጠንጊ ተቆ ማይንስ ቦከሻል ያው እርምጆ ጠንገፈ ቢያም ተቆ መረጆ ደትር ነው። ማናት አያሻት አያሽከርካሪያስ አይ ሹፌራስ እርምጆ ደቀረ ሀኔሽን ደቀየት ደቀየፍ እርምጆኒ ሙቅ ሙቆን ኬወብ ጣፊያል ሀና ቀጣይ ተር ሙቆን ቀጣይ ፎ ኬውን ቀጣይ ኬው ፋይ አንድ ግን ማናት ጠንጊር ፊኖ ገይተ ቁጥሮሾ ገይተ ትኒ አስተዳዳሪ እርምጆ ስምሪትዮስ አጋደሮ ህጋዘ አለቶኒ አስተዳዳሪ እርምጆን ህዝቢ ጥቅሚ ኮቴዎሸት ማናይ ተሽከርካሪው አገዳት ዳንሮነ ተማሮነ ማን ነው ጥፋት የት አማንሳ ሾት አኒ አኒያት ፊኖ ማንኩኝ ኬው ፋይ ጊትሎ አኒ አይ ጊዞን ነው ቀጣስ ኬው ፋይ አይ ጊዞኔ ቶኒ ለምሳሌ ክኩሞ ውጽቦ ሌጎ ቀጣይፎ እስከ አውድክሞ ይክኖን ኢካይ ገቤ ለምሳሌ አውድክሞ ወይ ውትሞ ቦት ያል ኢካይ ገቤ ቡጡጠቶቆ ማን ተቃር ወይሮም አንድ ፊኖም አንድ ህጋዊ ወይሮም አንድ ቢ አኒ ቶቆ ኦሸስ ኬው ፋይ ማነሽ ሙቂ ወኖ አሬ ሽኖም አንድ ሽጋዊን ሲያል አይ ጥጎቲት ኬው ብቤቶ ቀራተ። ጎንከይሩ ጥጎት ኬዎቲ ኤጉ ኤሮኒያ ቢጾይቲ ሚሪ እቲሩ ኬዋት ሙቆ ኖርቦት ያለ ሻኒ ሚሪ ጥጉ ወቲሩ ኬዎቲ ኬዋት ቶዬ ጎንኬዮን አያር ፊኖን ባነጻ ሽዋስንቶን ኢት ፊኒ ወጤ ፊኖኒ አቁጺ ለፈለቷ። ፊማን ባንደትሳ ሾስቶኒ ያው ቅንጅት የሆነ ፊኔቴ ማን ባንደትሳ ሾሳይ ነው። ለምሳሌ እኔ ቴትሰጎ ትራንስፖርት አገልግሎት ወይ ቃለ ዳሲ ራሾ ሻይ ራሾኒ ፊማን ባነ ቡደትሰጎ ደጎሽ ፈሊቶኒ ትራፊክ ፖሊሲዮስ ቁጥጥራስ ፊንር ባለሙያስ ጀሞ ማናት ኢኮታርኒ ሀናንጎ ፊኖ ዋሬ ሀናንጎ ዱርዶት ኬዮ ዋሬ ማናት ኩፓርኒ ኢኮታር ፊኖ ገይቶ ኤት ኬያትኒ ፊኖ ኖኖ ጀመር ማናት አንደ እቴትሰጎ ጠንጊት ጃም ኬዮ ይክንም ቢሰት ፊኖ ቀዚያሎኒ ፊን ማናት ኩፓት ኬዮ ማን ሼንግቦ ትሰጎ ማናት አሾሽ አሳባር ሻይር አሾሽ አሳባር ቦ ፊኒ ተጎ ኢካይነቲ ወይ ኢክናሪ ግንዛቤ ደትሳት ነው ፊኒ ሬቶኒ። ሀኔ ቦጎን ሼግሽ ፊኖን ኩኔቴ አጮ በቂራው ቆቀሎሽ ኤጉሪ ክክጫሎ ቁሜይሩ ኬዮ ቤዘት ታቶ ቆጻጽ በጾሽ ኢት ቤዝ ቀኖ አቁነ ተፈለቷ። ትራንስፖርቲ ፊናትሳ ማወኑ ገኔውጡ ጦኑ አጮኑ አለራ ሴቶች ፈሌት ግን አጮ ፍሬዎች ወይ ኪካሾ ወይ ትራንስፖርት አገልግሎት ማን ቀልማን ዳሲር አሾኒ ቢያን ሼንጌ ህገ ኮቴ ኖሽ ፊነሬ እቲር ኬኦ ብኬዩሻ ፊንማን ጠንጊድን ፊኖ ገይተ ቁጥኖ ክትልማን ጠንጊድን ፊኖ ገይተ እኔ ባንደትሳ ሾት ፊንም ወስጃ ሞንቶን ኢኮታር ኢክ ፊኖ ጠንጊድን ፊኖ ገይተ ማን ሽኖ ማንዲት ፊኔ ቶኔት ኖገስ ኢክ ፊኔ ግትሎ እኔ ቴትሶኒ ኢት ኬቲንግ አገልግሎት አይ ኪጮ ቢሶሽ ፈሊተ አንድ ጀምሮ ሼንጌ ብ ወኖኑ ሼንጌ። ማን ሽኖ ማንዲሽ አሺ አዮ ሻኢር አካባቢው ወረዶ መናሪ አካባቢው ክና ቀሽ ፈስር ማን ትኬቲ አገልግሎት ቦዳትሽ ኦሾ ገይቶ ኤት ቅዲዮ ደትሴረ ቆሾኒ አንደኔ ቴሶ ደኖ ግንዛቤው ጀማን ሻኢር አሾሽ ተቆጣጣሪዎስሽ ጀሞሽ በቾ ገይተ ፕሮግራሚዮን ማና ይኬው ቢተት ቁጥሪዮ ክትሪዮ እንደቦና ደኖ ግንዛቤ ሞ ቀላል ያሊ ይካሽብ ቶክ መብትዮ አስከባሪሬ ቶኒ እኪ ችግሪዮ ቢትሬታ እኪ መኪ መናስ ኔድት ተቆጣጣሪው ቢፊኖ መንሳት ወይ መናውን ኦሬሬታ ቀላል ያሊ። ስለዚህ ተቆጣጣሪው ህጊዮን ቦፊኒሽ አሾ መንጊር ቦፊኒሽ አሽከርካሪውን ቦታል ህጋዊ ቦታል መንጊር ቦፊኒሽ ችግሪዮ ቢያል ጣፊዮ ቢያል ማን ቀጥቶ አዌ ጉቦይማው እርምጃ ቦደቂሽ ማናን ኢሜር ዳኒዮና ግንዛቤው ቀላ ቦታ ስማኖ እግዲዮ ጎደት ቶኒ እና ቆሽቆሽ ፊኖቱ ፋኔ ማን ኖ ፊኒተ ቶኒ። እንቱ ዝቁሞ ነው ሳት ደብር ቲዝጥቀስ ዝቁሞኒ የፌነት ቶቢያል ደብር ብሽርሽሮን ዳትሰይሩ በነጻ ሾትሽ ጅሮትሽ እውነቶሽ ንበሺቱ ወሾብ ቢያል በሺር ኔረ ኒንቶኖርት ወሮ ሀናት ነጉበቶኒ ቦቲት። ፊኖ አየ ትሬጋ አየ ዝርዚዮን ጽዳል አየ ፊኔን ወደት ቆሽ ፊኖኒ ወይርደት አካባቢ ጀሞ ትራንስፖርቱ ቡዳሲ ተጎ ታሪፊው ቡዳሲ ተጎ አንድ ወይሮ ቤር መኪን ወደበረስ ታሪፊው ወደበረስ ያላ እኔ በቲያኖትሶ ትራንስፖርት ቀልማን በቲዮናትን በሚቾት ኮቲያኖት መን ግቢ መን ተዋት ሁኔታ ቆጻስ ቦደረት ተቆጻት መን ቦትሶት ወይርደት አካባቢ ጀሞሽ ትራንስፖርት ቀሎ በቲዮ ገይተ መናት ያንዶ ክትልና ድጋፊ ፊኖ አዋኖቶች ፈሊተ ሪፖርቲ ግምገም ሩቢ ነቶነቶች ፈሊተ ነቶነቶች ፈሊተ ሽር ሻሽነቶች ፈሊተ ማን ግምገማው ሽር ቤር ክጫተ ኬያር ቢተት ወራት ኬያር ማን ቢቶ ገይተ መናት ያኔ አንደኖ ከይቶ ፈኤ ባንደሳ ሾት ፊን ሞት ጀማ ሾንቶን ቅንጅቲውን ፊኖ ገይተ መናት ያንዶ ብሔር ኪጮሲ ግምገሞ ሽር ዳትያል ግብረ መልሶ ኢምር ማን ቢን ጺለት ፊን ሞቢያል ካሮን ካሪ ቢቲሽ ኦሾኖ ገይተ ማናን ፊኖት ነው ደቦን ፊኒቶ ቶኒ አያ ፊኖ አየ ሙቅ ሙቅ ሆነ ትቱዚር ትበሺቱ ወሾጋ ትራንስፖርት ፊኖኒ እክ ፊኒ ሞን እክ ኃላፊውን እክ ባለመን ፊኔት ካሊ ማን ቢሴት ካሊ ትራንስፖርቲ ፊኖ ባለመን ትራፊክ ሆን ተቆጣጠርን ባሎን ቢሴት ካሊ። ስለዚህ ፊም ባንደታሽ ጀሞኒ ማናቴ ባንደታሽ ጀሞኒ ትብርን ፊኖ ገይተ ቅንጅቶን ፊኖ ገይተ ወይ ሻይራሽ ጀሞ ችግር ይባል ተቆጣጣሪዎች ትብብሬው መረጃ ይምር ተባበራር ማንኪጭ ማን ቢቶ ገይተ አያሺ ተሳትፎ ገይተ ቶኒ ትራንስፖርት ማናት ያንዶ ፊነ ፈትር ኢክኖን ገኔዋር ኢክኖን ጀምኬዮ አጮ ኤግ አኖ ፍሬዮ ኔዲዮ ፋሌራተ ማን ወይር ወኖትና ሼንጌር ፈትርኒ ችግር ቢያል ሃን ሃን ኖሽ ቀለያል ኤር መረጆ ኢሞነት ይካሶታል ፊኖ ገይተ እቲር ኬዮ በሺዮስ ገያትን። ነዋቲቱ አቶትሽ ወረይማት ሀኖኳ ዳጽዮን አኒዮኒ ሞን አንዶር ደብር ቤንሻንጉል ጉሙዝ ሚዲሹ ጾናይ ደቃት ውደሮን እርፈትር ኔንቶን ቆሽ ወሮን አን ቆሽ ጭጮን ኖዳት ቶቆ ጀሊሩ ኔንቶን ኖደት ወሮ ሀናት ጉበቶ ማንጌቶስናት ሹኔት ኖን ጺሊሮስናት ቀቢሮት ኢትማት ጢንት ኖተሽት። ኖሃም በቲ ፕሮግራምዮ ትራንስፖርቲ ቀል ማዮናት ስምሪቲ ዦን ፊነይሩ ፊኖ ዳይሬክቶሬቲ መንቆኔ ቢቢያሬቶ ፂሊቶን ኢትሲልሶናት ኢትበቅሳኒ ቢያረ ኢትማስኖቲንሶ ቆሽ ወሮኖረ ቆሽ ፕሮግራምዮናን አናርኖዳ ተፈቶ ኢትቤቢዮክ ጄን ወቶረ።